ሰኒ ዋላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ። ምን ተለፍዝዮን ኤረትርያ ቃደ ሰላመቼ ዲብ ቀድም እግል እለ ሰዓት ዱሉይ ለዐለ አኽባር እቀርብ እግልኩም። ከሰልፍ እበ ዐበየ ርእሱ። ኤረትርያ ወሰዑድያ ህድግ ጎማት ውዘራእ ዋድያ። ዮም እበ ገብአ ፍሑሳት 115 መዋጥኒን ኮሮና ቫይረስ ጸንሐቶም። አስሐባብ ባዶብ፣ አንበጣ ባዶብ ዲብ ልትኬለም መጽእ ሀላ። እስራኤል ድድ አህዳፍ ኢራን ላትነስኡ ከጥዋት ክምሰል ተተርዱ ሸርሐት። መጅልስ ቅራን መትባዳል ሓለት ጀው መኪክ በረድ ሰብብ ክምሰል ሀላ ሸርሕ። እቅትሳድ ቻይና እግል ዐቦት ክምሰል ለርኤ ልትሸራሕ። ምን አርእስ አኽባር ዲብ ተፋሲሉ። ኤረትርያ ወሰዑድያ ወመምለከት ሰዑድያ ናይ ሰልፍ እጅትማዕ ቤት ጎማት ውዘራእ ማሌ 26 ጃንወሪ ዲብ መዲነት ሪያድ ወደያ። ለእብ ወዚር ካርጅየት አሰይድ ዑስማን ሳልሕ ወናይ ስዑድያ ታንጃሁ አሚር ፈይሰል ብን ፈርሓን አስዑድ ላትመርሐ እጅትማዕ፣ ናይ ሕበር አሀምየት እተ ለሀለ እግሉ እስትራተጅያይ ቀድያት ለረከዘ ዐለ። እት ደንጎባ ናይለ እጅትማዕ፣ ዲብ ደንጎባ ናይለ እጅትማዕ፣ ክልኦት ለወዚር ካርጅየት እበ ፈረመው እተ መዘክረት፣ ኤረትርያ ወስዑድያ ዲብ መጃላት ስያሰት፣ እቅትሳድ ወመንገፎ መዓወነተን ክምሰል ለወቅላ አከደያ። ዲበ እጅትማዕ እብ ጀሀት ኤረትርያ ጌምያይ ርኢስ አሰይድ የማነ ገብረኣብመ ሹሩክ ዐለ። ሐብሬ ምን ውዛረት ዓፍየት። ዮም 27 ጃንወሪ እት መራክዝ ክልኩል ወሐማይም ላልትረአው ዲቡ ቅረፍ አቃሊም ምግብ፣ ዐንሰበ ወግብለት እበ ገብአ ፈሐስ ላቦራቶሪ 115 መዋጥኒን ኮሮና ቫይረስ ክምሰል ጸንሐቶም ተአከደ። ምን እሎም ለ110 ዲብ መራክዝ ክልኩል አቅሊም ምግብ በህለት 55 ዲብ ሰንዐፌ፣ 15 ዲብ ዐዲ ኳላ፣ 11 ዲብ ማዐይኒ፣ 11 ዲብ መንደፈራ፣ ስዕ ዲብ ድባርዋ፣ ክልኦት ዲብ ዐዲ ቀይሕ፣ ክልኦት ዲብ ዐረዛ፣ ክልኦት ዲብ ጸሮና፣ ኦሮት ህዬ ዲብ ሞልቂ፣ አርበዕ ዲብ መራክዝ ክልኩል ከረን አቅሊም ዐንሰበ፣ እተ ክምሰልሁመ ኦሮት ዲብ ሐማይም ላልትረአው ዲቡ ቅረፍ አስመረ አቅሊም ምግብ እበ ለገብአ ፍሑሳት መትጸባጦም ተአከደ። እሊ ክእነ ዲብ እንቱ፣ ዲብ እስብዳልያት አቅሊም ዐንሰበ መራክዝ መራዐየት ገብእ እግሎም ለጸንሐት 19 መዋጥኒን እንደ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ዲብ ኤረትርያ ዐደድለ እብ ኮሮና ቫይረስ ለትጸበጠው መዋጥኒን አስክ እለ ዮም 2085 ባጽሕ ሀላ። 1549 ምኖም እንደ ሐየው ለትሳርሐው፣ ሰቦዕ ለሞተው ወ529 ህዬ አስክ እላ ዲብ እስብዳልያት ሐን መራዐየት ለህለው ቶም። ውዛረት ዓፍየት 27 ጃንወሪ ሰነት 2021። ውዛረት ሐርስ ሓለት አንበጣ ባዶብ ዲብ አፍሪቅያ፣ ዲብ ምፍጋር ጸሓይ አፍሪቅያ እብ ዓመት ወዲብ መንጠቀት ቀር አፍሪቅያ ህዬ እብ ፍንቱይ ዲብ ለአፈርህ መጽእ ክምሰል ህሌት አትአመረት። ተፋሲሉ ምን ዓሸ ዑስማን ዳር ልተላሌ። ለውዛረት ዲብ ኤሪና ዲብ በነድአተ ሐብሬ ክም ፍገሪትለ ዲብ መንጠቀትነ ለአተላለ ለሀለ ወራር አንበጣ፣ እተ ሐልፈየ አምዔላት ምን ኢትዮጵያ ለአተዐደ ዕሽል አንበጣ ዲብ አቅሊም ግብለት በሐር ቀያሕ፣ ምዴርየት ግብለት ደንካልያ፣ ደዋይሕ ዕዲ፣ አፋምቦ፣ ራ፣ ነብሮ ወብዕድ ድዋራት ክምሰል ትረአ እብ ሸዐብ ወዴሽ ህዬ ወራት መራቀበት ገብእ ክም ህሌት ሸርሐ። እብ ተውሳክ ምን ቅብለት ኢትዮጵያ ለመጽአ አንበጣ ዲብ አቅሊም ግብለት ድዋራት ሕዱድ ምዴርየት ማይ ዓይኒ፣ ጸሮና ወሰገነይቲ እተ ክምሰልሁመ አቅሊም ቅብለት በሐር ቀያሕ ዲብ ገሌ ድዋራት ምዴርየት ግንዳዕ ርኡይ ክም ሀላ ምነ አቃሊም ለበጽሐተነ ሐብሬ ተአፍህም። እብ አሳስ ሐብረ ረስምየት እድንያይት መነዘመት ነብረ ወሐርስ እሊ ወራራት አንበጣ እብ ዕጹፋት እግል ልወስክ ክምሰል ቀድር ልትዋገም። እምበል እሊ ዲብ ግንራሪብ በሐር ቀያሕ ምን ፈሮ አስክ ቅሮረ ዲብ ሀላ ድዋራት ፋዬሕ ለአትወለደ ዐታብ እግል ልስረት ወራታት ረሸዮት ድድ ባልዒን ገብእ ክምሰል ሀለ ለበጽሐተነ ሐብሬ አከደት። ውዛረት ሐርስ እት ደንጎባ ክለን ለከስሰን ጀሃት ሕኩመት እብ ፍንቲት ቅያዳት ቅዋት ድፋዕ፣ እዳራት አቃሊም፣ ሰብ መቅደረት ሐርስ እተ ክምሰልሁመ ሐረስቶት፣ ክመ ዲበ ሐልፈት ሰነት ዲብ ጋብሆት ወራራት አንበጣ ለትረከበት ዐውቴ፣ እትለ ሰነት እላመ መትሐሳርነ ወመሰባልነ እንደ አዝድነ እብ ድግማን እግል ነአክዳ ትላኬት። እት አቅሊም ቅብለት በሐር ቀያሕ ዲበ ሐልፈት ሰነት ለትረአ አንበጣ ባዶብ ለወልደዩ ዐታብ እግል ልትከረዕ ለለአደምዕ አሽቃል ልትሰርገል ክምሰል ሀላ ፈርዕ ውዛረት ሐርስ እተ ምዴርየት ሐበራ። ዝያድ ተፋሲል ምን ስሌማን ዑስማን ዐቤ። እት አቅሊም ቅብለት በሐር ቀያሕ ዲበ ሐልፈት ሰነት ለትረአ አንበጣ ባዶብ ለወልደዩ ዐታብ እግል ልትከረዕ ለለአደምዕ ሽቁል ልትሰርገል ክምሰል ሀላ ፈርዕ ውዛረት ሐርስ አትአመረት። ለዓታብ ምስል ሒን አውል ፈርግ ክም ሀላ፣ ዲብ ሙዴርየት ቅሮራ ጋብእ እበ ለጸንሐ መዳሊት መቅደረት አዳም፣ አላት ወደዋሄ መደረት እንደ ኢለአጀረ ዲብ ወክድ ሐጪር ሐን መራቀበት ክምሰል አታ መስኡል መክተብ ውዛረት ሐርስ እተ ሙዴርየት ሻብ አድም ሳልሕ ሸርሐ። ዲብ ክላ ለሙዴርየት እብ መትመዳዱ ወብዝሔሁ ጀንጅን ክም ዐላ እንደ ሐበራ፣ እብ ጅህድ ሕበር ሰብ መቅደረት ሐርስ ወሐረስቶት ዲብ ሐርስ ወቀተሪ መደረት እንደ ኢሰብብ እግል ልትራቀብ ክምሰል ቀድረ፣ ለአንበጠ ልትፋረ እቱ ለዐለ አካናትመ እብ ድራሰት ፍሩግ ሰበት ሀላ ወመታብዐት ትገብእ እግሉ ክምሰል ህሌት ሐበራ። ቀደም እላ እበ ገብአ መሓደራት፣ ሸዐብ ዲብ ዳፍዖት አንበጣ ፈሀም ካስብ ክምሰል ሀላ፣ ርክብት ለህሌት ዐውቴመ ፍገሪቱ ክምታ እንደ ሸርሐ ሻብ አድም፣ ለናይ ረሸሾት አስማም ወራታት እብ ስስ መኪነት ለተላ ክም ዐለ አብርሃ። ዲብ እቅሊም ቅብለት በሐር ቀያሕ፣ መመቅርሐ በርናምጅ መዳፍዐት አንበጣ አሰይድ ተስፊት ገብረእግዚኣብሄር ዲበ ሀበየ ሐብሬ፣ እት ሙዴርየት ቅሮራ ለፈርከ ዐታብ እብ ብዝሔሁ ወለዲቡ ዐለ ርሕብ ምድር ናይ ሰልፍ ተጅርበት ምንማቱ፣ እበ ጋብእ ለጸንሐ መዳሊት ወለትሰርገለት ወራት እትሊ ወቅት እሊ፣ እት ሽቁል ፈተሾት ወቀምበሎቱ ብጹሕ ክም ሀላ ሐበራ። ውዛረት ሐርስ ዲበ አቅሊም ለልትረአ አንበጣ እግል ትታብዕ፣ ዲብ ሙዴርያት ገልዐሎ፣ ሽዕብ፣ አፍዐበት ወቅሮራ ንቃጥ ጋብሆት አንበጣ እንደ አሰሰት ወራታት ታየኖት ክምሰል ትወዴ ልትአመር። ነሐምደካ ስሌማን ዐቤ። እት ምዴርየት ደቀምሐሬ ስካን እዳራት ደዋይሕ ጉራዕ ወሐሊቦ እብ ዝላም ከረም እንደ ከርበት እግል ክድመት መዋሰላት ግምጪት ለዐለት ገበይ እብ ኬዋ ለአሰኑ ህለው። እላ 5 ኪሎ ሜትር ሪም ላባ ጽርግያ ረድምየት ሐማይም ወሐራሳት ዲብ መአሰሳት ዓፍየት እግል ለአብጽሖ ወእተይ ሐርሶም እግል ለአትጋዕዞ አህምየት ዐባይ ሰበት ባ ለኬዋ ክምሰል ትነዘመት ምን ልጃን ደገጊት ሐሊቦ አሰይድ ብላታ ተስፋማርያም ሸርሐ። ምሽተርከት እታ ሀበው ረአይ ለእብ መባደረት ሸዐብ ትሰነ ለህሌት ገበይ ዝያደት እግል ትስኔ ወክድመት ዳይመት ጀላብ እግል ተሀብ፣ እዳረት ምዴርየት ሰዳይት ማሽነሪ እግል ቲደ እግሎም ጠልበው። ሐይሰ መተቅብለትና ሐቆለ መትዐደይት በአክባር ካርጅ እግል አቅብለኩም ቱ። መታብዐትኩም አተላሉ። ሕኩመት እስራኤል ድድ አህዳፍ ኢራን ላትነስኡ ምስዳራት ዐስከሪ ክምሰል ኢተአዝም ምኑ አተመረት። እላ ለሐበራ እዳረት ርኢስ ጆ ባይደን ለቀደም 5 ሰነት ለአትባጽሐት እትፋቅየት ኒክሌር ኢራን እብ ሐዲስ ክምሰል ትትሓበራ ሐቆላ ሸርሓቱ። አሜሪካ እታ እትፋቅየት ኢራትዐት ምስዳር ክምሰልታ ለሐበራ ቃይድ ሀይአት አርካን ዴሽ እስራኤል፣ ኢራን ምን ሰበቦት ክጡረት አምን ሰበት ኢትትጀመል፣ ደውለቱ ምስዳራት ዐስከርየት እግል ትንሰእ ክምሰል ትቀድር ወድሐ። ኢራን እባ ዲብ ሰነት 2015 ላትባጽሐ እትፋቅ ምንመ ትትቀየድ፣ ቀደም እላ ለአፍሬቱ አስለሐት ነወዊ መደረቱ ዲብ አምን ቀላል ክምሰል ኢትገብእ ለወቁል ቃይድ ዐስከርየት እስራኤል ሻርሕ ህላ። እብሊ ህዬ እስራኤል ምን ኢራን እግል ትምጻእ ለአትቀድር ፈርሀት አምን እግል ትጋብህ ዲማ ዲብ መዳሊት እግል ትጽናሕ ክምሰልቱመ ተሐበራ። እት ሰነት 2015 ዲብ ፍንጌ ኢራን ወድቁባት ድወል ዐለምና ለአትበጽሐት እትፋቅየት፣ ኢራን በራምጃት ኒውክሌር እግል ተአንቅስ፣ ዲብ አካኑ ህዬ አው ዲብ ቅባሉ ለአትቀረረ እተ መኔዕ እግል ልትረፈዕ ምነ ለልብል ጽበጥ ብቱ። ምናተ ለእትፋቅየት አሜሪካ መስለሐት ክምሰል አለበ ምነ ለሸርሐት እዳረት ርኢስ ዶናልድ ትራምፕ፣ ዲብ ክፍለት ሰነት 2018 ምነ እትፋቅየት ክምሰል አንሰሐበት ወዲብ ረአስ ኢራን መኔዕ ትሉሉይ ቀርር ክምሰል ጸንሐት ልትአመር። ዲብ ሐልፈያ 25 ሰነት እብ ሰበብ ሐፋነት ሓለት ጀው እብ ወግም ሐድ 30 ትሪልዮን ቶን በረድ ክምሰል ማካ ተቃሪር ድዋር አከዳ። እብ ሰበብለ ዛህረት ዲብ ግንራሪባት ማያይ ገሮብ ለህለያ መዳይን ዲበ መጽእ 30 ሰነት ብቆት ተሪቅ እግል ትሳድፈን ክምሰል ቀድር ለተቃሪር እብ ተውሳክ ለአፍህም። አግዳ ስያሐት ጀብደ ለዐለያ መዳይን ጃካርታ፣ ሞምበይ፣ ባንኮክ ወሻንግሃይ እብ ሰበብላ ድቅብት ሐፋነት መኪክ በረድ ብቆት መትሸማም እብ ማይ ምና ተሀንጦጥል ዲበን ለህለያ ሰልፋያት መዳይን ክምሰልተን ልትሀደግ። እብ አሳስለ ተቅሪር እበ ሰበብለ ብቆት ለትመጽእ መሽክለት ድዋር ዲብ ኤስያ ሌጠ ሐድ 300 ሚልዮን አዳም ዲብ ተየልል ሓለት ጀው እኪት እግል ልትካረ ክምሰል ቀድር ትሸርሐ። ኮምራታት በረድ አርክቲክ ወአንታርክቲክ ዝያድ ኩሉ ድዋራት ብዕድ መክክ ክምሰል ሀላ ለተቅሪር እብ ተውሳክ ለሐብር። ቅያስ ሐፋነት እግል ልትከረዕ ምስዳራት ሻፍግ ኢትነስአ ምን ገብእ፣ ቅያስ መኪክ በረድመ እብ ዕጹፋት እግል ልወስክ ወእብ ሰበቡ ከሳር ዲብ ኩሉ መጃላት እግል ቲዚድ ክምሰል ቀድር ተቃሪር መነዘመት ምጅልስ ቅራን እብ ተውሳክ ለአክድ። ናይ ደንጎበ ከበር ቻይና። እቅትሳድ ቻይና ዲብ ሰነት 2021 እብ ዝያድ 8 ምእታይት እግል ልዕበ ክምሰል ቀድር እድንያይት ባንከት ማል ማሌ 26 ጃንወሪ ዲበ ለአፍገረቱ ተቅሪር ሐበረት። እቅትሳድ ቻይና ዲበ ሐልፈት ሰነት እብ ሰበብ ኮሮና ቫይረስ እተ ሐልፈያ አርበዕ ሰኖታት ለኢሰጀለዩ መደሃር ክምሰል ሰጀላ ለሐበረ ተቅሪር ለባንከት፣ ቻይና ለገሽለት ሸባህ ሩቅብተ ሰበት ህሌት፣ ለቅያስ ዐቦት እትለ ሰነት እላ እግል ልወስክ ክምሰል ቀድር ልትጌመም ሀላ። ቀደም እላ፣ እቅትሳድ ቻይና ዲብ ሰነት 2020 እብ ቅያስ 2 ምእታይት ሌጣ ዐቦት ክምሰል አርአ ሕቡር ዐላ። ቻይና ዲበ መጽእ ሰኖታት ቅሩብ እግላ እብ እቅትሳድ ዲብ ደረጀት ሰልፍ ለህሌት አሜሪካ እግል ትሕለፋ ክምሰል ቀድርቱ ለልትቀየም። እቅትሳድ አሜሪካ እብ ሰበብ ገሽለት ኮሮና ቫይረስ እደ ክምሰል ገብአት እቱ ለሐበረ ተቃሪር፣ ሕማም ኮሮና ቫይረስ ዲበ ደውለት አስክ እላ ልልዐ ሰበት ሀላ፣ ዲብ እቅትሳዳ ለወድያ ሽንርብ እብ ቀላል ለትትሳረ ክምሰል ኢኮንመ ለተቃሪር ለአክድ። ሓይሳም ወሓይሳት መተቅብለትና፣ እግል ዮም ምሴት ዱሉይ ለዐለ አኽባር ዲብ እላ ታማ፣ ምሴት በኪተት ምስላ ተሌ በራምጃትና።